ܫܠܡܐ ܥܠܝܟܘܢ ܝܠܘܦ̈ܢ، ܕܥܪܚ ܡܢܝܟܘܢ ܡܢܕܪܫ، ܘܡܟܡܠܚ موضوع ܕܝܢ ܘܕܝܠܗ ܕܝܪܘܬܐ ܘܩܝܛܘܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. طبعا ܕܝܪܘܬܐ ܘܩܝܛܘܬܐ ܝܠܗ ܡܐܟ ܕܐܡܪܚ سياحة واصطياف. ܕܝܪܘܬܐ ܘܩܝܛܘܬܐ ܝܠܗ سياحة سياحة واصطياف ܝܠܘܦ̈ܢ. ܐܟܐ ܐܝܬܠܢ ܕܝܪܘܬܐ ܘܩܝܛܘܬܐ ܝܠܗ ܡܢ ܚܘܦܛܐ ܪܒܐ ܐܢܢܩܝܐ، ܡܐܟ ܕܐܡܪܚ، ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. وطبعا ܐܟܐ ܐܝܬܠܢ ܕܝܪܘܬܐ ܘܩܝܛܘܬܐ. طبعا ܐܝܬܠܢ ܓܘ ܕܐܩܠܝܡܐ ܦܪܝܫܐܝܬ ܐܝܢܝ ܫܘܦܢ̈ܐ ܚܙܚ ܠܗܝ ܐܚܢܝ ܓܘ ܕܐܩܠܝܡܐ ܕܐܝܬܠܢ ܓܘܝܗܝ ܕܝܪܘܬܐ، ܝܥܢܝ ܕܐܝܬܠܢ ܓܘܝܗܝ سياحة. ܡܐܟ ܕܐܝܢܝ ܕܘܟܢ̈ܐ مثلا ܡܨܚ ܚܙܚ ܕܝܪܘܬܐ ܐܝܬܠܢ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ؟ ܐܬܚ ܚܙܚ ܠܐܟܐ، طبعا ܓܘ، ܡܐܟ ܕܐܡܪܚ، ܐܝܬܠܢ ܛܘܪܐ ܡܕܝܢܝܐ، طبعا ܐܦ ܐܝܐ ܐܝܬܠܗ ܡܥܒܕܢܘܬܐ ܩܐ ܕܗܘܐ ܟܠ ܐܘܚܕܢܘܬܐ ܕܝܪܘܬܐ ܓܘ ܕܝܗ. ܘܗܠ ܗܕܟ ܫܘܝܐ ܡܪܕܘܬܢܝܐ ܐܟܐ ܐܝܬܠܢ ܝܠܘܦ̈ܢ ܘܪܘܡܝܬܐ ܐܟܐ ܐܝܬܠܢ ܕܝܪܘܬܐ ܐܝܬܠܗ، ܡܐܟ ܕܐܡܪܚ، ܣܦܝܩܐ ܠܐܣܐ ܟܝܢܝܐ ܘܒܪܢܫܝܐ. ܐܟܐ ܐܝܬܠܢ ܝܠܘܦ̈ܢ ܐܟܐ ܓܘ ܕܐܘ موضوع ܕܝܢ ܝܠܗ، ܡܐܟ ܕܐܡܪܚ، ܒܪܢܫܐ ܣܢܝܩܐ ܝܠܗ ܩܕ ܐܙܠ ܘܚܙܐ ܫܘܦܢ̈ܐ ܘܚܙܘ̈ܐ ܫܦܝܪ̈ܐ ܓܘ ܕܐܘܚܕܢܘܬܐ ܝܢ ܓܘ ܕܐܩܠܝܡܐ. ܦܐ ܐܟܐ موضوع ܕܝܢ ܕܝܪܘܬܐ ܘܩܝܛܘܬܐ ܝܠܘܦ̈ܢ ܗܘܝܐ ܝܠܗ ܠܝܬ ܐܩܠܝܡܐ ܒܠܚܘܕ. طبعا ܕܝܪܘܬܐ ܘܩܝܛܘܬܐ ܝܠܘܦ̈ܢ ܠܐ ܝܠܗ ܒܣ ܚܙܘ̈ܐ ܫܦܝܪ̈ܐ ܕܚܙܚ ܠܗܝ. ܐܝܬܠܢ ܪܒܐ ܫܘܦܢ̈ܐ ܠܝܬܠܢ ܓܘܝܗܝ مثلا ܡܐܟ ܕܐܡܪܚ ܛܘܪ̈ܢܐ، ܠܝܬܠܢ ܓܘܝܗܝ ܫܘܦܢ̈ܐ ܡܐܟ ܕܐܡܪܚ ܥܠܝ̈ܐ، ܠܝܬܠܢ ܓܘܝܗܝ مثلا ܝܥܝܬܐ ܟܝܢܝܐ، ܒܣ ܐܝܬܠܢ ܫܘܦܢ̈ܐ ܐܚܪ̈ܢܐ. ܝܥܢܝ ܡܬܘܪܨܐ ܝܠܗ ܒܪܢܫܐ ܥܒܝܕܐ ܝܠܗ ܓܘ ܡܬܪܨܬܐ ܕܝܗܝ. ܐܬܚ ܚܙܚ ܐܢܐ ܐܝܢܝ ܝܠܗ ܐܢܐ ܫܘܦܢ̈ܐ ܕܐܝܬܠܢ ܓܘܝܗܝ ܕܝܪܘܬܐ. ܐܟܐ ܦܠܓܐ ܕܝܪܘܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܠܬܪܝܢ ܐܣ̈ܐ. ܦܠܓܐ ܕܝܪܘܬܐ ܓܘ ܐܩܠܝܡܐ ܟܘܪܕܣܬܢ ܠܬܪܝܢ ܣܗܡ̈ܐ ܝܢ ܬܪܝܢ ܐܣ̈ܐ. ܐܝܬܠܢ ܐܣܐ ܟܝܢܝܐ ܘܥܒܕܐ ܒܪܢܫܝܐ ܝܠܘܦ̈ܢ. ܐܣܐ ܟܝܢܝܐ، ܚܕ ܐܣܐ ܟܝܢܝܐ، ܘܬܪܝ ܐܝܬܠܢ ܥܒܕܐ ܒܪܢܫܝܐ. ܐܟܐ ܝܠܘܦ̈ܢ ܝܠܗ ܐܢܐ ܬܪܝ ܐܣ̈ܐ ܐܢܢܩܝ̈ܐ ܕܝܪܘܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܝܠܘܦ̈ܢ ܐܬܚ ܠܕܐܣܐ ܟܝܢܝܐ. طبعا ܐܟܐ ܐܣܐ ܟܝܢܝܐ ܡܢ ܫܡܝܗܝ ܝܥܢܝ ܟܝܢܘܬܐ، ܝܥܢܝ ܒܣ طبيعة ܝܠܗ ܒܐܡܪܐ. ܦܐ ܐܟܐ ܐܝܬܠܢ ܠܦܘܬ ܛܘܪ̈ܢܐ ܡܐܟ ܕܐܡܪܚ، ܡܨܝܢܬܐ ܝܠܗ، ܡܐܟ ܕܐܡܪܚ ܫܘܦܐ ܟܝܢܝܐ ܐܝܬܠܗ ܐܢܢܩܝܘܬܐ ܓܘܪܬܐ ܩܐ ܕܝܪܘܬܐ. ܐܝܐ ܒܣܒܒ ܡܐ ܡܢܕܝ؟ ܣܒܒ ܡܐ ܡܢܕܝ ܝܠܘܦ̈ܢ؟ ܐܝܬܠܢ ܫܘܦܢ̈ܐ ܕܚܙܘ̈ܐ. ܐܟܐ ܐܝܬܠܢ ܫܘܦܢ̈ܐ ܕܚܙܘ̈ܐ ܫܦܝܪ̈ܐ. ܫܘܦܢ̈ܐ ܕܚܙܘ̈ܐ ܫܦܝܪ̈ܐ ܝܠܘܦ̈ܢ، ܡܨܝܬܘܢ ܥܒܕܝܬܘܢ ܚܛ ܚܘܬ ܕܝܗ، ܘܐܟܐ ܡܘܙܓܐ ܐܪܥܝܐ. ܡܘܙܓܐ ܐܪܥܝܐ. ܝܠܘܦ̈ܢ، ܚܙܘܐ ܫܦܝܪܐ ܘܡܘܙܓܐ ܐܪܥܝܐ ܐܝܬܠܢ. طبعا ܐܢܐ ܬܪܘܝܗܝ ܡܬܥܒܕܝ ܠܝܬ ܐܣܐ ܟܝܢܝܐ ܩܐ ܕܝܪܘܬܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܗܪ ܗܕܟ ܐܝܬܠܢ ܥܬܝܪܘܬܐ ܕܢܘܥ̈ܐ ܘܡܒܘܥ̈ܐ ܕܡܝܐ. ܢܘܥ̈ܐ ܡܒܘܥ̈ܐ ܡܝܐ. ܐܦ ܐܝܐ ܐܝܬܠܢ ܠܐܟܐ ܝܠܘܦ̈ܢ ܐܠܐ ܐܢܐ ܐܣ̈ܐ ܟܝܢܝ̈ܐ ܕܐܝܬܠܢ ܓܘ ܕܝܪܘܬܐ ܐܩܠܝܡܐ ܕܟܘܪܕܣܬܢ. ܘܐܢܐ ܩܐ ܛܘܦܣܐ، مثلا ܕܐܡܪܚ ܢܕܘܪܐ ܐܝܬܠܢ ܕܓܠܝ ܥܠܝ ܒܝܟ، ܐܘܐ ܝܠܗ ܚܕ ܚܙܘܐ ܟܝܢܝܐ. ܐܝܟ ܐܝܬܠܢ ܢܕܘܪܐ، ܝܥܢܝ منظر، ܕܚܙܘܐ ܕܓܠܝ ܥܠܝ ܒܝܟ. ܐܟܐ ܐܝܬܠܢ ܐܘܐ ܚܙܘܐ ܫܦܝܪܐ ܢܕܘܪܐ، ܚܕ ܢܕܘܪܐ ܐܢܢܩܝܐ ܕܝܠܗ ܓܘ ܗܘܦܪܟܝܐ ܕܐܪܒܝܠ. ܐܪܒܝܠ. ܐܢ ܐܬܐ ܠܘܟܘܢ ܫܘܐܠܐ ܓܠܝ ܥܠܝ ܒܝܟ ܐܝܟܐ ܝܠܗ ܢܦܝܠܐ، ܕܐܡܪܝܬܘܢ ܓܘ ܕܐܪܒܝܠ. ܐܢ ܐܬܐ ܠܘܟܘܢ مثلا ܗܕܟܐ أسئلة، مثلا ܐܡܪܝ ܠܘܟܘܢ ܫܩܠܘܐ ܐܝܟܐ ܝܠܗ ܢܦܝܠܬܐ، ܡܨܝܬܘܢ ܐܡܪܝܬܘܢ ܓܘ ܕ، ܐܝܟܐ ܝܠܗ ܢܦܝܠܬܐ ܫܩܠܘܐ؟ ܓܘ ܗܘܦܪܟܝܐ ܕܐܪܒܝܠ. ܐܢ ܐܡܪܝ ܠܘܟܘܢ ܐܢܐ مصايف ܣܘܠܦ ܘܣܪܣܢܓ ܘܐܝܢܫܟܐ ܘܐܫܘܐ، ܐܢܐ ܟܠܝܗܝ ܐܝܟܐ ܝܠܗ؟ ܡܨܝܬܘܢ ܐܡܪܝܬܘܢ ܓܘ ܗܘܦܪܟܝܐ ܕܕܗܘܟ ܝܠܘܦܢ. ܘܐܟܐ ܐܝܬܠܢ ܘܐܚܡܕ ܐܘܐ ܓܘ سليمانية، طبعا ܐܦ ܗܘ ܚܙܘܐ، ܐܚܡܕ ܐܘܐ ܓܘ سليمانية. ܐܢ ܐܬܐ ܠܘܟܘܢ ܫܘܐܠܐ، ܐܚܡܕ ܐܘܐ ܐܝܟܐ ܝܠܗ؟ ܐܘ ܚܙܘܐ ܕܝܗ ܫܦܝܪܐ، ܒܬ ܐܡܪܝܬܘܢ ܓܘ ܕسليمانية. ܘܗܪ ܗܕܟ ܐܝܬܠܢ ܐܫܘܐ ܘܐܝܢܫܟܐ ܘܣܘܠܦ، ܐܢܐ ܛܘܦܣܐ ܝܠܗ، ܐܫܘܐ ܘܐܝܢܫܟܐ ܘܣܘܠܦ ܓܘ ܗܘܦܪܟܝܐ ܕܕܗܘܟ. ܝܠܘܦܢ ܓܘ ܗܘܦܪܟܝܐ ܕܕܗܘܟ. طبعا ܐܝܬܠܢ ܐܢܐ ܚܙܘ̈ܐ ܫܦܝܪ̈ܐ. ܘܐܦ ܐܝܬܠܢ ܝܠܘܦܢ ܠܐ ܒܣ ܐܢܐ ܚܙܘ̈ܐ، ܐܝܬܠܢ ܐܦ ܓܘܦܢ̈ܐ ܕܦܝܫܠܗ ܚܙܝܐ ܓܘ ܕܛܘܪ̈ܢܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܐܦ ܐܢܝ ܡܨܚ ܐܡܪܚ ܠܗ ܝܠܗ ܚܕ ܡܢ ܐܢܢܩܝ̈ܐ، ܡܨܚ ܐܡܪܚ، ܐܣܐ ܟܝܢܝܐ ܩܐ ܕܝܪܘܬܐ ܕܐܙܠܝ ܐܠܗ ܒܪܢܫܐ ܘܚܙܝ ܠܗ. طبعا ܐܦ ܦܪܝܘܬܐ ܕܡܝ̈ܐ ܝܠܗ ܚܕ ܥܒܘܕܐ ܐܢܢܩܝܐ ܘܪܒܐ ܓܘܪܐ ܓܘ ܚܙܘ̈ܐ ܫܦܝܪ̈ܐ ܕܗܘܐ ܡܢ ܐܣܐ ܟܝܢܝܐ ܩܐ ܕܝܪܘܬܐ ܘܩܝܛܘܬܐ. ܡܐܟ ܕܐܝܬܠܢ ܝܠܘܦܢ ܡܢ ܕܐܢܐ ܐܕܫ̈ܐ ܕܡܝ̈ܐ ܕܐܝܬܠܢ ܦܪܝܘܬܝܗܝ، ܐܝܬܠܢ ܡܝ̈ܐ ܕܢܗܪܐ ܕܕܩܠܬ ܘܦܪܝܫܐܝܬ ܦܥܘܢ̈ܐ ܕܝܗ، ܐܝܟ ܐܝܬܠܢ ܙܘܐ ܪܒܐ، ܙܘܐ ܙܥܘܪܐ، ܪܘܚܢܐ ܐܝܬܠܢ، ܘܦܥܘܢ̈ܐ ܕܕܐܘܐ ܕܢܗܪܐ ܐܦ ܐܢܝ ܝܠܗ ܡܢ ܐܢܢܩܝ̈ܐ ܕܚܙܘ̈ܐ ܫܦܝܪ̈ܐ ܟܝܢܝ̈ܐ ܓܘ ܐܩܠܝܡܐ. ܝܥܢܝ ܐܦ ܡܨܚ ܐܡܪܚ ܐܝܬܘܬܐ ܘܦܪܝܘܬܐ ܕܡܝ̈ܐ ܐܝܟ ܥܝܢ̈ܐ ܘܢܘܥ̈ܐ ܘܢܗܪ̈ܐ ܘܦܥܘܢ̈ܐ. ܐܢܐ ܝܠܗ ܡܢ ܐܣܐ ܟܝܢܝ̈ܐ ܕܐܝܬܠܢ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܝܠܗ ܒܣ ܕܝ موضوع ܕܝܪܘܬܐ ܘܩܝܛܘܬܐ. ܝܠܘܦܢ، ܐܝܬܠܢ نقطة ܬܪܝ ܝܠܗ ܥܒܘܕܐ ܒܪܢܫܝܐ. ܐܟܐ ܥܒܘܕܐ ܒܪܢܫܝܐ، ܝܥܢܝ ܒܪܢܫܐ ܝܠܗ ܡܬܘܪܨܐ ܠܗ ܐܢܐ ܚܙܘ̈ܐ ܫܦܝܪ̈ܐ ܘܦܝܫܐ ܝܠܗ ܗܪ ܩܐ ܡܚܙܝܬܐ ܕܕܝܪܘܬܐ ܘܩܝܛܘܬܐ ܓܘ ܐܩܠܝܡܐ ܕܟܘܪܕܣܬܢ. طبعا ܡܢ ܥܒܘܕܐ ܐܢܢܩܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܐܢܐ ܐܝܬܠܢ ܠܐܟܐ نقاط ܝܠܘܦܢ. ܐܢܐ نقاط ܟܬܒܝܬܘܢ سؤال ܐܠܝܗܝ، ܡܐ ܝܢܐ ܥܒܘܕܐ ܐܢܢܩܝܐ ܒܪܢܫܝܐ، ܥܒܘܕܐ ܐܢܢܩܝܐ ܒܪܢܫܝܐ ܓܘ ܟܘܪܕܣܬܢ ܕܥܝܪܩ. ܐܟܐ ܡܐ ܝܢܐ ܥܒܘܕܐ ܝܠܘܦܢ ܒܪܢܫܝܐ ܕܝܪܘܬܐ ܓܘ ܐܩܠܝܡܐ ܟܘܪܕܣܬܢ ܕܥܝܪܩ. ܝܠܘܦܢ، ܐܘܐ ܫܘܐܠܐ ܟܬܒܝܬܘܢ ܠܗ، ܘܐܝܬܠܢ ܠܐܟܐ طبعا ܐܬܐ ܚܙܚ ܐܢܐ ܥܒܘܕܐ ܒܪܢܫܝܐ ܡܐ ܝܠܗ. ܝܠܘܦܢ، نقطة ܩܕܡܝܬܐ ܒܐܡܪܐ ܝܠܗ ܐܝܬܘܬܐ ܕܫܘܦܢ̈ܐ ܥܬܝܩ̈ܐ ܐܢܢܩܝ̈ܐ، ܐܝܟ ܚܨܢܐ ܕܐܪܒܝܠ، ܐܬܘ ܚܙܝ ܠܗ ܚܨܢܐ ܕܐܪܒܝܠ، قلعة ܕܐܪܒܝܠ ܕܐܟܝ ܝܠܗ، ܘܚܨܢܐ ܕܟܪܟܘܟ ܐܦ ܐܝܐ ܐܝܬܠܗ قلعة. ܐܢܐ ܬܪܝ ܝܠܗܝ ܚܕܟܡܐ ܥܒܘܕܐ ܐܢܢܩܝܐ ܕܕܝܪܘܬܐ ܘܝܐܙܠܝ، ܡܐܟ ܕܐܡܪܚ ܫܟܝܢ̈ܐ ܐܢܫ̈ܐ ܒܪܢܫܝܐ ܝܐܙܠܝ ܚܙܝ ܠܗ ܐܢܐ ܚܙܘ̈ܐ ܕܝܠܗܝ ܡܢ ܥܒܘܕܐ ܒܪܢܫܝܐ، ܝܥܢܝ ܒܪܢܫܐ ܝܠܗ ܡܬܘܪܨܐ ܠܗܝ، ܘܗܪ ܗܕܟ ܝܠܗ ܕܝܪܘܬܐ ܩܐ ܒܪܢܫܐ. ܡܢܕܝ ܬܪܝ ܐܝܬܠܢ ܐܝܬܘܬܐ ܕܩܒܪ̈ܘܬܐ ܬܘܕܝܬܢܝ̈ܐ. ܝܥܢܝ ܪܒܐ ܫܘܦܢ̈ܐ ܐܝܬܠܢ ܩܒܪ̈ܘܬܐ ܬܘܕܝܬܢܝ̈ܐ، ܐܦ ܐܢܝ ܝܠܗ ܡܢ ܚܙܘ̈ܐ ܡܐܟ ܕܐܡܪܚ ܒܪܢܫܝܐ ܩܐ ܫܟܝܢ̈ܐ. ܐܝܬܠܢ ܐܝܬܘܬܐ ܕܨܢܥܬܐ ܘܐܡܢ̈ܐ ܦܠܟܠܘܪܝܐ. ܝܥܢܝ ܐܢܐ ܡܢܕܝܢ̈ܐ ܕܐܝܬܠܢ ܦܠܟܠܘܪ ܕܦܝܫܝ ܡܬܘܪܨܐ ܐܝܟ ܐܡܢ̈ܐ، ܐܢܐ فخارية ܕܒܢܝ ܠܗ، ܐܦ ܐܢܝ ܝܠܗ ܡܢ ܚܙܘ̈ܐ، ܡܐܟ ܕܐܡܪܚ ܡܬܘܪܨܐ ܠܗ ܐܠܝܗܝ ܒܪܢܫܐ ܩܐ ܕܝܪܘܬܐ. ܐܝܬܠܢ ܐܝܬܘܬܐ ܕܫܘܦܢ̈ܐ، ܐܟܐ ܐܝܬܠܢ ܕܝܪܘܬܐ. ܫܘܦܢ̈ܐ ܐܚܪ̈ܢܐ ܐܝܬܠܢ ܕܝܪܘܬܐ ܓܘ ܕܐܩܠܝܡܐ ܕܟܘܪܕܣܬܢ. ܐܝܬܘܬܐ ܕܪܒܐ ܫܘܦܢ̈ܐ ܘܒܝܬ ܡܚܡܠܐ، ܝܠܘܦܢ، ܐܝܟ ܒܝܬ ܡܚܡܠܐ ܕܐܪܒܝܠ، ܐܦ ܐܝܐ ܝܠܗ ܚܕ ܥܒܘܕܐ ܡܨܚ ܐܡܪܚ ܒܪܢܫܝܐ، ܝܥܢܝ ܒܪܢܫܐ ܝܠܗ ܥܒܝܕܐ ܝܨܝܦܘܬܐ ܒܝܬ ܕܐܢܐ ܐܕܫ̈ܐ ܡܐܟ ܕܐܡܪܚ ܕܝܪܘܬܐ ܘܩܝܛܘܬܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܘܦܢ. ܐܟܐ ܝܠܗ ܕܝܪܘܬܐ ܘܩܝܛܘܬܐ موضوع ܕܝܢ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܐܟܐ ܐܡܪܢ ܦܠܚ ܕܝܪܘܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܬܪܝ ܣܗܡ̈ܐ، ܐܡܪܝ ܛܠܝܟܘܢ ܟܝܢܝܐ ܘܥܒܘܕܐ ܒܪܢܫܝܐ. ܐܢܐ ܟܝܢܝܐ ܡܢ ܫܡܐ ܕܝܗ ܟܝܢܘܬܐ، ܝܥܢܝ ܡܐܟ ܫܘܦܢ̈ܐ ܘܚܙܘ̈ܐ ܫܦܝܪ̈ܐ، ܡܐܟ ܛܘܪ̈ܢܐ، ܡܐܟ ܬܗܘܐ ܠܢ ܢܘܥ̈ܐ، ܡܐܟ ܥܝܢ̈ܐ، ܡܐܟ ܡܘܙܓܐ ܐܪܥܝܐ، ܐܢܐ ܟܠܝܗܝ ܡܐܬܪܝ ܠܢ ܩܐ ܬܗܘܐ ܠܢ ܐܚܢܝ ܕܝܪܘܬܐ. ܘܗܪ ܗܕܟ ܡܐܟ ܕܝܠܗ ܐܡܝܪܐ ܠܘܟܘܢ ܠܐܟܐ ܝܗܒܠܘܟܘܢ ܛܘܦܣܐ ܐܝܟ ܢܕܘܪܐ ܕܚܙܘܐ ܕܓܠܝ ܥܠܝ ܒܝܟ ܓܘ ܕܐܪܒܝܠ، ܘܐܝܟ ܐܚܡܕ ܐܘܐ ܓܘ ܕܣܠܝܡܢܝܐ، ܘܐܝܬܠܢ ܐܝܟ ܐܫܘܐ ܘܐܝܢܫܟܐ ܘܣܘܠܦ ܓܘ ܕܕܗܘܟ، ܘܐܝܬܠܢ ܐܦ ܐܝܬܘܬܐ ܕܦܪܝܘܬܐ ܕܡܝ̈ܐ ܓܘ ܕܐܩܠܝܡܐ. ܐܦ ܐܢܝ ܡܨܚ ܐܡܪܚ ܠܗ ܝܠܗ ܬܒܝܥܐ ܐܠܬ ܕܐܢܐ ܐܣܟܝܢܐ. ܥܒܕ ܒܪܢܫܝܐ ܝܠܘܦܢ ܐܝܬܠܢ ܐܢܐ ܐܕܫ̈ܐ ܕܐܡܝܪܝ ܛܠܘܟܘܢ ܕܝܠܗ ܒܪܢܫܐ ܥܒܝܕ ܠܗ ܘܡܬܘܪܨ ܠܗ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܝܠܘܦܢ ܐܘ موضوع ܕܝܪܘܬܐ ܘܩܝܛܘܬܐ ܦܪܩܐ ܝܠܗ. ܐܝܬܠܢ ܠܐܟܐ ܡܫܢܝܬܐ ܐܪܥܝܬܐ موضوع ܓܘ ܐܩܠܝܡܐ ܕܟܘܪܕܣܬܢ. موضوع ܕܝܢ ܚܕܬܐ ܝܠܗ ܡܠܘܐܐ ܡܫܢܝܬܐ ܐܪܥܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܥܝܪܩ. ܐܬܚ ܚܙܚ ܐܝܐ ܡܫܢܝܬܐ ܐܪܥܝܬܐ ܡܐ ܐܝܬܠܢ. ܐܝܟ ܕܫܩܠ ܗܘܐ ܠܢ ܓܘ ܕܐܘܚܕܢܘܬܐ ܕܥܝܪܩ ܝܠܘܦܢ ܐܝܬ ܗܘܐ ܠܢ ܐܡܪ ܗܘܐ ܠܝ ܛܠܘܟܘܢ ܡܫܢܝܬܐ ܐܪܥܝܬܐ ܐܝܬܠܢ. ܗܪ ܗܕܟ ܐܦ ܠܐܟܐ ܓܘ ܐܩܠܝܡܐ ܕܟܘܪܕܣܬܢ ܐܝܬܠܢ ܡܫܢܝܬܐ ܐܪܥܝܬܐ. ܒܣ ܐܬܚ ܚܙܚ ܐܝܡܢ ܝܠܗ ܦܝܫܬܐ ܐܝܐ ܡܫܢܝܬܐ ܐܪܥܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. طبعا ܐܘܪ̈ܚܬܐ ܕܡܫܢܝܬܐ ܐܪܥܝܐ ܝܠܗ، ܡܐܟ ܕܐܡܪܚ ܓܘ ܐܩܠܝܡܐ ܐܘܪ̈ܚܬܐ ܕܬܠܬܐ ܝܠܗ. طبعا ܐܘܪܚܐ ܩܕܡܝܬܐ ܕܒܪܝܐ ܘܠܐ ܫܪܝܚܐ ܠܗ ܠܘܟܘܢ، ܐܘܪ̈ܚܬܐ ܐܝܟ ܕܠܘܟܘܢ، ܡܐܟ ܕܐܡܪܚ ܐܪܥܝܐ، ܘܐܝܬܠܢ ܐܘܪ̈ܚܬܐ ܕܡܝ̈ܐ. نقطة ܬܠܬܐ ܥܒܕܝܬܘܢ ܠܗ ܐܘܪ̈ܚܬܐ ܕܡܝ̈ܐ ܫܪܝܚܐ ܠܗ ܡܢ نقطة ܐܚܪܬܐ. ܐܟܐ ܐܝܬܠܢ ܐܢܐ ܬܠܬܐ ܐܘܪ̈ܚܬܐ ܝܠܘܦܢ ܐܣܪܝ ܫܘܦܢ̈ܐ ܥܡ ܚܕܕܐ. طبعا ܐܢܐ طبعا ܐܝܡܢ ܒܚܙܚ ܠܗ ܐܝܐ ܐܘܪܚܬܐ ܕܒܪܝܐ، ܡܢܕܝ ܩܕܡܝܐ ܒܚܙܚ ܠܗ، طبعا ܓܘ ܕܐܩܠܝܡܐ، ܠܐ ܝܠܗ ܡܓܠܕܐ ܦܝܫܬܐ ܐܢܐ ܐܘܪ̈ܚܬܐ، ܘܒܚܙܚ ܠܗ ܠܐܟܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. طبعا ܐܘܚܕܢܘܬܐ ܕܥܝܪܩ ܐܝܬ ܗܘܐ ܠܗ ܐܢܐ ܐܘܪ̈ܚܬܐ، ܒܣ ܐܩܠܝܡܐ ܕܟܘܪܕܣܬܢ ܠܐ ܡܨܝ ܗܘܐ ܩܡ ܫܘܠܛܢܐ ܒܥܬܝܐ ܩܕ ܡܬܪܨ ܐܢܐ ܐܘܪ̈ܚܬܐ ܕܡܫܢܝܬܐ. ܐܝܬܠܢ ܐܘܪ̈ܚܬܐ ܕܒܪܝܐ ܚܕ، ܐܘܪܚܬܐ ܕܒܪܝܐ. ܬܪܝ، ܐܝܬܠܢ ܐܘܪܚܬܐ ܐܪܥܝܬܐ. ܬܠܬܐ، ܐܝܬܠܢ ܐܘܪܚܬܐ ܕܡܝ̈ܐ. ܝܠܘܦܢ، ܐܢܐ ܝܠܗ ܬܠܬܐ ܐܘܪ̈ܚܬܐ ܡܫܢܝܬܐ ܐܪܥܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܟܐ ܐܝܬܠܢ، ܝܠܘܦܢ، ܐܘܪܚܬܐ ܕܒܪܝܐ ܝܠܗ ܡܢ ܐܕܫ̈ܐ ܕܐܘܪ̈ܚܬܐ ܒܘܫ ܡܘܦܠܚܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. طبعا ܐܘܪܚܐ ܕܒܪܝܐ ܒܘܫ ܡܦܠܚܝ ܗܘܘ ܠܗ، ܣܒܒ ܐܝܐ ܝܠܗ ܐܘܪܚܐ ܒܘܫ، ܡܐܟ ܕܐܡܪܚ، ܦܫܝܛܬܐ ܩܐ ܢܒܠܬܐ ܘܡܝܬܝܬܐ ܕܫܟܝܢ̈ܐ ܘܐܦ ܬܓܪܘܬܐ. ܘܐܢܐ ܐܘܪ̈ܚܬܐ ܒܡܩܕܡܘܬܐ ܕܐܬܝ ܠܢ ܐܝܬܠܢ ܬܪܝ ܫܘܦܢ̈ܐ ܡܢ ܐܘܪ̈ܚܬܐ. ܐܝܬܠܢ ܚܕܟܡܐ ܐܘܪ̈ܚܬܐ ܝܠܗ ܡܩܘܦܪܢܐ، مبلط ܝܠܗ، ܘܚܕܟܡܐ ܐܘܪ̈ܚܬܐ ܠܐ ܝܠܗ ܡܩܘܦܪܢܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܒܐܣܟܡܐ ܓܘܢܝܐ ܫܟܝܢ̈ܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܡܦܠܚܝ ܗܘܘ ܐܘܐ ܐܕܫܐ ܡܢ ܕܐܢܐ ܐܘܪ̈ܚܬܐ ܘܕܝܠܗ ܐܘܪܚܬܐ ܕܒܪܝܐ. ܝܠܗ ܐܘܪܚܬܐ ܕܡܐܟ ܕܐܡܪܚ ܕܡܡܛܝܬܐ ܒܐܣܟܡܐ، ܕܡܐܟ ܕܐܡܪܚ ܐܠܬ ܐܘܪ̈ܚܬܐ. ܡܐܟ ܐܝܬܠܢ ܐܘܪܚܐ ܕܐܪܒܝܠ ܘܕܗܘܟ، ܡܐܟ ܐܝܬܠܢ ܐܘܪܚܐ، ܡܐܟ ܕܐܡܪܚ ܐܪܒܝܠ ܘܟܪܟܘܟ، ܐܢܐ ܝܠܗ ܐܘܪ̈ܚܬܐ ܪ̈ܕܝܬܐ، ܘܐܘܪ̈ܚܬܐ ܡܩܘܦܪܢܐ ܡܐܟ ܕܐܡܪܚ ܬܗܘܝ ܓܘ ܫܘܦܢ̈ܐ، ܡܐܟ ܕܐܡܪܚ، ܐܘܪ̈ܚܬܐ ܠܐ ܡܩܘܦܪܢܐ ܐܝܬܠܢ، ܒܝܢ ܚܙܚ ܠܗ ܓܘ ܡܬܘܬܐ، ܪܒܐ ܡܢ ܐܘܪ̈ܚܬܐ ܠܐ ܝܠܗ ܡܩܘܦܪܢܐ، ܝܠܗ ܥܦܪܐ، ܠܐ ܝܠܗ ܡܬܘܪܨܐ، ܘܐܝܐ ܒܥܠܬܐ ܕܝܠܗ سياسة ܕܫܘܠܛܢܐ. ܘܐܟܐ ܐܝܬܠܢ ܝܠܘܦܢ ܐܘܪܚܬܐ ܕܐܪܥܝܬܐ، ܝܥܢܝ ܐܬܚ ܚܙܚ ܠܗ ܐܝܐ ܐܘܪܚܐ ܝܠܗ ܒܐܣܟܡܐ ܕܡܦܠܚܝ، ܡܐܟ ܕܐܡܪܚ، ܛܝܪ̈ܐ ܡܦܠܚܝ ܠܗ. طبعا ܐܝܐ ܐܘܪܚܐ ܠܐ ܦܝܫܠܗ ܓܠܝܬܐ ܗܠ ܫܢܬܐ 2003. 2003 ܐܝܐ ܐܘܪܚܐ ܠܡܩܕܡ، ܡܐܟ ܕܐܡܪܚ ܫܘܠܛܢܐ ܒܥܬܝܐ ܠܐ ܡܨܐ ܠܗ ܐܟܐ ܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ، ܝܢ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܩܕ ܥܒܕ ܠܢ ܐܚܢܝ ܐܝܐ ܐܘܪܚܐ ܕܡܫܢܝܬܐ. ܐܟܐ ܐܝܬܠܢ ܐܝܟ ܒܝܬ ܛܘܦܣܐ ܐܝܬܠܢ ܕܣܠܝܡܢܝܐ ܘܐܪܒܝܠ ܘܕܗܘܟ. طبعا ܡܦܠܚܝ ܠܗ ܐܝܐ ܐܘܪܚܐ. ܣܠܝܡܢܝܐ ܒܬܪ ܗܕܟ ܘܐܪܒܝܠ ܘܕܗܘܟ. طبعا ܐܝܬܠܢ ܐܟܐ ܫܘܦܢ̈ܐ، مطارات، ܩܕ ܦܪܚܝ ܐܢܐ طيارة ܘܩܕ ܐܙܠܝ، ܡܐܟ ܕܐܡܪܚ ܠܚܓܓ̈ܐ، حجاج ܐܝܬܠܢ ܕܐܙܠܝ ܓܘ، ܡܐܟ ܕܐܡܪܚ ܐܘܚܕܢܘ̈ܬܐ ܬܒܝܠܝ̈ܐ ܩܐ ܚܓܘܬܐ، ܩܕ ܕܥܒܕܝ حج ܬܡܐ. ܐܝܬܠܢ ܐܘܪ̈ܚܬܐ ܕܡܝ̈ܐ، طبعا ܝܠܘܦܢ بالأخير ܝܠܗ ܫܪܝܚ ܠܗ ܠܘܟܘܢ، ܡܨܝܬܘܢ ܥܒܕܝܬܘܢ ܠܗ نقطة ܐܦܝܐ، ܘܝܠܗ ܐܘܪ̈ܚܬܐ ܕܡܝ̈ܐ. طبعا ܐܘܪ̈ܚܬܐ ܕܡܝ̈ܐ ܐܝܬܠܢ ܐܚܢܝ ܓܘ ܕܐܩܠܝܡܐ، ܘܝܠܗ ܐܢܢܩܝܬܐ، ܒܣ ܠܐ ܝܠܗ ܡܘܦܠܚܬܐ ܒܥܠܬܐ ܕسياسة ܒܣܬܪܝܢܐ ܕܛܟܣܐ ܒܥܬܝܐ. ܐܢܐ ܫܘܦܢ̈ܐ ܕܐܩܠܝܡܐ ܕܟܘܪܕܣܬܢ، ܐܝܬܠܢ ܫܘܦܢ̈ܐ مثلا ܡܐܟ ܢܗܪܐ ܕܕܩܠܬ ܘܦܥܘܢ̈ܐ ܕܝܗ، ܒܣ ܐܟܐ ܠܐ ܦܝܫܠܗ ܡܘܦܠܚܐ ܒܥܠܬܐ ܕسياسة ܕܫܘܠܛܢܐ. ܢܗܪܐ ܕܕܩܠܬ ܝܕܥܝܬܘܢ ܦܥܘܢ̈ܐ ܕܝܗ، ܝܠܗ ܐܘܪܚܐ ܕܡܡܛܝܬܐ، ܒܣ ܠܐ ܝܠܗ، ܡܐܟ ܕܐܡܪܚ، ܐܢܢܩܝܬܐ ܒܥܠܬܐ ܕܐܢܐ ܫܚܠܝ ܓܘ ܪܓܘܠܐ ܥܝܩܐ ܘܐܝܬ انحدارات ܪܒܐ ܓܘܝܗܝ، ܦܠܐ ܡܨܝ ܡܦܠܚܝ ܠܗ ܩܐ ܐܘܪܚܐ ܕܡܡܛܝܬܐ. ܐܠܐ ܒܣ ܓܘ ܬܝܡܢܐ ܕܥܝܪܩ ܡܨܝ ܡܦܠܚܝ، ܡܐܟ ܕܐܝܬܠܢ ܥܘܒܐ ܥܪܒܝܐ ܘܫܛܐ ܥܪܒܝܐ ܓܘ، ܡܐܟ ܕܐܡܪܚ، ܗܘܦܪܟܝܐ ܕܒܨܪܐ، ܬܡܐ ܡܨܚ ܐܝܬܠܢ ܫܘܦܢ̈ܐ ܩܐ ܕܡܦܠܚܬܐ ܕܐܢܐ ܐܕܫ̈ܐ ܡܢ ܐܘܪ̈ܚܬܐ. ܝܠܘܦܢ، ܐܘܐ ܝܗܘܐ موضوع ܕܐܕܝܘܡ، ܕܝܠܗ ܕܝܪܘܬܐ ܘܩܝܛܘܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܥܒܕܚ ܠܘܟܘܢ ܚܕ مراجعة ܝܠܘܦܢ ܩܕܡ ܕܡܫܢܚ ܐܠ ܟܘܪܣܐ ܬܪܝܢܐ ܕܝܠܗ ܬܫܥܝܬܐ. طبعا ܬܫܥܝܬܐ ܡܨܝܬܘܢ، ܝܥܢܝ، ܩܪܝܬܘܢ ܠܗ. ܐܚܢܝ ܒܫܪܚܚ ܠܘܟܘܢ ܡܢܕܝܢ̈ܐ مختصر، ܣܒܒ ܥܕܢܐ ܠܐ ܝܠܗ ܡܠܝܐ ܠܢ ܩܐ ܫܪܚܚ ܠܗ ܠܘܟܘܢ ܟܠܗ بالتفصيل. ܐܚܬܘܢ لازم ܩܪܝܬܘܢ ܠܗ ܓܪܓܐ ܒܓܪܓܐ، ܐܝܬܠܢ ܪܒܐ ܫܢ̈ܐ ܓܘ ܕܝܗ. ܐܦ ܐܢܝ لازم ܝܠܦܝܬܘܢ ܠܗ ܘܝܕܥܝܬܘܢ ܟܠ ܫܢܬܐ مثلا ܡܐ حدث ܝܠܗ ܒܪܝܐ ܓܘ ܕܝܗ. ܝܠܘܦܢ، ܥܒܕܚ ܠܘܟܘܢ ܚܕ ملاحظة، ܚܕ اختصار ܐܠ ܕܗܝ مادة ܕجغرافيا. طبعا لازم ܝܕܥܝܬܘܢ جغرافيا ܕܐܘܚܕܢܘܬܐ ܕܥܝܪܩ ܠܐ ܝܠܗ ܡܐܟ جغرافيا ܕܐܩܠܝܡܐ ܕܟܘܪܕܣܬܢ. لازم ܦܪܫܝܬܘܢ ܠܗ. ܡܢ ܓܒܐ ܕܡܘܙܓܐ ܕܝܗ ܠܐ ܝܠܗ ܚܕ ܫܘܝܐ، ܝܥܢܝ ܡܘܙܓܐ ܕܐܘܚܕܢܘܬܐ ܠܐ ܝܠܗ ܡܐܟ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܟܠ ܚܕ ܐܝܬܠܗ ܫܘܦܐ جغرافيا. ܠܐ ܡܨܚ ܥܒܕܚ ܠܗ ܦܢܝܬܐ ܓܪܒܝܬܐ ܕܐܩܠܝܡܐ ܡܐܟ ܦܢܝܬܐ ܓܪܒܝܬܐ ܕܐܘܚܕܢܘܬܐ. ܝܕܥܝܬܘܢ، ܣܒܒ ܐܩܠܝܡܐ ܕܟܘܪܕܣܬܢ ܦܪܝܫܐ ܝܠܗ ܡܢ، ܡܐܟ ܕܐܡܪܚ، ܐܘܚܕܢܘܬܐ ܕܥܝܪܩ. ܐܟܐ ܡܨܚ ܦܪܫܚ ܠܗ ܡܢ ܓܒܐ ܕܫܟܝܢ̈ܐ، ܡܢ ܓܒܐ ܕܗܘܦܪܟܝܐ، ܡܨܚ ܝܕܥܚ ܝܥܢܝ ܐܝܢܝ ܝܠܗ ܫܘܦܢ̈ܐ، مثلا ܡܨܥܐ ܘܬܝܡܢܝܐ ܕܐܘܚܕܢܘܬܐ، ܘܐܬܚ ܚܙܚ ܫܘܦܢ̈ܐ ܐܚܪ̈ܢܐ ܕܐܝܬܠܢ ܓܘ ܕܓܪܒܝܐ، ܐܝܟܐ ܝܠܗ حدود ܕܝܢ ܐܚܢܝ ܡܢ، ܡܐܟ ܕܐܡܪܚ، ܕܐܩܠܝܡܐ. ܐܢ ܐܬܚ ܫܩܠܚ ܐܘܚܕܢܘܬܐ ܕܥܝܪܩ، ܬܚܘܒܐ جغرافيا ܕܝܗ ܐܝܢܝ ܗܘܐ، ܐܝܟ ܕܡܬܚܪ ܗܘܐ ܠܢ ܐܠܘܟܘܢ، ܬܚܘܒܐ ܕܝܗ جغرافيا، ܟܠܗ ܐܘܚܕܢܘܬܐ ܐܝܬܠܢ ܥܝܪܩ، ܡܢ، ܡܢܝ ܝܘܚ ܫܒܒ̈ܐ، ܫܒܒ̈ܐ ܕܝܢ ܝܠܗ ܬܘܪܟܝܐ، ܡܢ ܓܒܐ ܕܓܪܒܝܐ، ܡܢ ܓܒܐ ܕܡܕܢܚܐ، ܣܗܡܐ ܡܕܢܚܝܐ، ܐܝܬܠܢ ܐܝܪܢ، ܐܘܚܕܢܘܬܐ ܕܐܝܪܢ، ܘܐܝܐ ܕܝܠܗ ܚܕ، ܡܐܟ ܕܐܡܪܚ، ܬܚܘܒܐ ܒܘܫ ܝܪܝܟܐ ܬܒܝܠܝܐ ܐܚܢܝ ܥܡ ܐܘܚܕܢܘܬܐ ܕܐܝܪܢ. ܚܫܒܢܝ، ܡܐܟ ܕܐܡܪܚ، ܬܚܘܒܐ ܐܚܢܝ ܥܝܪܩ ܘܐܝܪܢܝܐ ܒܘܫ ܝܪܝܟܐ ܡܢ ܐܘܚܕܢܘܬܐ ܬܒܝܠܝܐ ܐܚܪܢܐ ܕܝܠܗ ܫܒܒܐ ܕܐܘܚܕܢܘܬܐ ܕܥܝܪܩ. ܝܥܢܝ ܐܢ ܐܬܐ ܠܢ ܫܘܐܠܐ ܐܝܢܝ ܬܚܘܒܐ ܒܘܫ ܝܪܝܟܐ ܝܠܗ ܥܡ ܐܘܚܕܢܘܬܐ ܕܐܝܪܢ، ܒܬ ܝܗܒܝ ܠܘܟܘܢ مثلا ܦܘܢܝܐ، اختيارات، ܐܢ ܐܡܪܝ ܠܘܟܘܢ ܬܚܘܒܢ ܐܚܢܝ ܘܐܝܪܢܝܐ ܡܢ ܥܝܪܩ، ܝܢ ܬܘܪܟܝܐ، ܝܢ ܣܘܪܝܐ، ܝܢ ܝܘܪܕܢܢ، ܝܢ سعودية، ܝܢ كويت، ܐܚܬܘܢ ܡܨܝܬܘܢ ܐܡܪܝܬܘܢ ܬܚܘܒܐ ܐܝܪܢܝܐ ܐܢܝ ܝܠܗ ܒܘܫ ܬܚܘܒܐ ܝܪܝܟܐ ܥܡ ܐܘܚܕܢܘܬܐ ܕܥܝܪܩ. ܘܗܪ ܗܕܟ ܐܝܬܠܢ ܝܠܘܦܢ ܬܚܘܒܐ ܓܪܒܝܝܐ ܐܡܪܝ ܛܠܘܟܘܢ ܝܠܗ ܬܘܪܟܝܐ. ܡܢ ܓܒܐ ܕܡܥܪܒܐ ܐܝܬܠܢ ܣܘܪܝܐ ܘܠܒܢܢ، ܘܐܝܬܠܢ ܡܢ ܓܒܐ ܕܡܥܪܒܐ ܬܝܡܢܐ ܐܝܬܠܢ سعودية. ܝܠܘܦܢ، ܐܢܐ ܝܠܗ ܬܚܘܒܐ جغرافيا ܐܠ ܕܟܠܗ ܐܘܚܕܢܘܬܐ. ܐܢ ܐܬܚ ܚܙܚ ܠܐܟܐ ܬܚܘܒܐ جغرافيا ܐܠ ܕܒܣ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܠܐ ܝܠܗ ܡܐܟ ܬܚܘܒܐ جغرافيا ܕܐܝܬܠܢ ܓܘ ܐܘܚܕܢܘܬܐ. ܐܝܐ ܐܝܬܠܗ ܬܚܘܒܐ جغرافيا ܣܗܡܐ ܡܢ، ܐܬܚ ܫܩܠܚ ܬܚܘܒܐ ܐܝܬܠܢ ܕܐܝܪܢ، ܐܢܝ ܝܠܗ ܡܢ ܬܚܘܒܐ ܕܐܩܠܝܡܐ ܕܟܘܪܕܣܬܢ، ܘܐܝܬܠܢ ܬܘܪܟܝܐ، ܘܐܝܬܠܢ ܣܘܪܝܐ ܘܠܒܢܢ، ܘܚܕܟܡܐ ܣܗܡܐ ܡܢ، ܡܐܟ ܕܐܡܪܚ، ܣܗܡܐ ܡܢ سعودية، ܐܦ ܐܝܐ ܚܕܟܡܐ ܡܢ ܬܚܘܒܐ ܕܝܗ ܡܨܚ ܥܒܕܚ ܠܗ ܡܢ ܬܚܘܒܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܗܪ ܗܕܟ ܝܠܘܦܢ ܫܪܚ ܗܘܐ ܠܢ ܐܠܘܟܘܢ ܒܣ ܫܟܝܢ̈ܐ، ܟܡܝܘܬܐ ܕܝܗܝ ܕܐܘܚܕܢܘܬܐ ܕܥܝܪܩ ܠܐ ܝܠܗ ܡܐܟ ܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ. طبعا فرق ܝܠܗ، ܘܗܪ ܗܕܟ ܫܛܝܚܘܬܐ ܝܠܘܦܢ، مساحة ܕܩܡ ܫܩܠܚ ܗܘܐ ܠܗ ܕܥܝܪܩ ܟܠܗ ܠܐ ܝܠܗ ܡܐܟ ܐܩܠܝܡܐ ܕܟܘܪܕܣܬܢ، ܘܗܪ ܗܕܟ ܦܚܡܘܬܐ ܕܫܩܠܐ ܠܗ ܟܘܪܕܣܬܢ ܡܢ ܐܘܚܕܢܘܬܐ ܕܥܝܪܩ ܝܠܗ ܐܡܪ ܗܘܐ ܠܢ ܛܠܝܟܘܢ 18 ܓܘ 100، ܘܫܛܝܚܘܬܐ ܕܐܩܠܝܡܐ ܕܟܘܪܕܣܬܢ ܝܠܗ 80,000 ܡܬܪܐ ܓܘ ܫܛܝܚܘܬܐ ܕܫܩܠܐ ܠܗ ܡܢ ܟܠܗ ܥܝܪܩ ܟܠܢܝܬܐ. ܐܟܐ ܝܠܗ ܚܘܦܛܐ ܙܪܘܥܬܢܝܐ، ܐܦܝܐ ܗܪ ܗܕܟ ܬܪܘܬܢܝ ܐܝܬ ܠܗ ܝܨܝܦܘܬܐ ܒܙܪܘܥܬܐ ܘܬܪܘܬܢܝ ܐܝܬ ܠܗ ܝܨܝܦܘܬܐ ܒܨܢܘܥܬܐ. ܒܣ ܣܗܡܐ ܕܐܝܬܠܢ ܓܘ ܬܝܡܢܐ ܒܘܫ ܐܝܬܠܢ ܚܘܦܛܐ ܨܢܘܥܬܢܝܐ، ܣܒܒ ܥܠܬܐ ܕسياسة ܘܫܘܠܛܢܐ، ܘܗܠ ܐܕܝܘܡ ܝܘܡܐ طبعا ܐܝ ܥܠܬܐ ܕسياسة ܡܘܦܠܚܬܐ ܝܠܗ. ܗܠ ܠܐܟܐ ܝܠܘܦܢ ܚܒܝܒ̈ܐ ܦܪܩܐ ܝܠܗ مادة ܕكورس ܩܕܡܝܐ ܕܝܗܘܐ ܒܣ جغرافيا، ܒܬܪ ܐܬܪܘܬܐ ܠܐ ܝܠܗ داخل، ܒܬܪ ܐܬܪܘܬܐ ܠܐ ܫܪܝܚܐ ܠܢ ܣܒܒ ܠܐ ܝܠܗ داخل ܡܢ تربية، ܠܐ ܝܠܗ ܡܕܘܟܠܐ ܠܗ ܒܬܪ ܐܬܪܘܬܐ، ܒܣ ܐܝܬܠܢ ܣܗܡܐ ܕجغرافيا. كورس ܬܪܝ ܝܠܘܦܢ ܝܠܗ ܬܫܥܝܬܐ، ܡܫܪܚ ܠܗ ܡܢܝܟܘܢ ܕܪܣܐ ܕܐܬܐ. ܡܐܟ ܕܐܡܪܝ ܛܠܝܟܘܢ ܝܠܘܦܢ.